ଯେମିତି ଅଛନ୍ତି ସେମିତି ବ୍ୟାସ, ବଶିଷ୍ଠ, ଯାଜ୍ଞବଳ୍କ, କାତ୍ୟାୟନ, ଅତ୍ରି, ଜମଦଗ୍ନି, ଗୌତମ, ବିଶ୍ୱାମିତ୍ର, ଯେଉଁମାନେ ତପସ୍ୟା କରିକି ସଂସାର ରଖିଛନ୍ତି ଦେବତାମାନଙ୍କ ଭଳିଆ। ତ ଆମେ ସେ ଅନୁରୂପ ଋଷିମାନଙ୍କୁ ଶାନ୍ତ କରେଇବା। ସେ ଏଠିକି ଆସନ୍ତୁ, ସେମାନେ ଶାନ୍ତ ହେଲେ ମାଙ୍କର ଆତ୍ମା ପାଇଁ ସେମାନେ ସହାୟ। ଏବେ ହାତରେ ଅକ୍ଷତ ପୁଷ୍ପ ନିଅ, ଯେମିତି ପକେଇଥିଲେ ସେମିତି ପକେଇବ। ଓମ୍ ମରିଚ୍ୟାଦି ଦଶ ଋଷୟ ଆଗଚ୍ଛନ୍ତୁ ଗୃହଣନ୍ତୁ ଏତାଞ୍ଜଳାଞ୍ଜଳି। ଓମ୍ ମରିଚି ଚୁପ୍ୟନ୍ତಂ। ଜଳ ଧରନ୍ତୁ ଏବେ। ଜଳ ଧର। ଓମ୍ ମରିଚି ଚୁପ୍ୟନ୍ତಂ। ଏତାଞ୍ଜଳାଞ୍ଜଳି। ଓମ୍ ଅଗ୍ନି ଚୁପ୍ୟନ୍ତಂ। ଏତାଞ୍ଜଳାଞ୍ଜଳି। ଓମ୍ ଅଙ୍ଗିରଃ ସ୍ତୁପ୍ୟତାମ୍। ଏତାଞ୍ଜଳାଞ୍ଜଳି। ଓମ୍ ପୁଲସ୍ତ୍ୟ ସ୍ତୁପ୍ୟତାମ୍। ଏତାଞ୍ଜଳାଞ୍ଜଳି। ଓମ୍ ପୁଲଃ ସ୍ତୁପ୍ୟତାମ୍। ଏତାଞ୍ଜଳାଞ୍ଜଳି। ଓମ୍ କ୍ରତୁ ସ୍ତୁପ୍ୟତାମ୍। ଏତାଞ୍ଜଳାଞ୍ଜଳି। ଓମ୍ ବଶିଷ୍ଠ ସ୍ତୁପ୍ୟତାମ୍। ଏତାଞ୍ଜଳାଞ୍ଜଳି। ଓମ୍ ପ୍ରଚେତା ସ୍ତୁପ୍ୟତାମ୍। ଏତାଞ୍ଜଳାଞ୍ଜଳି। ଓମ୍ ଭୃଗୁ ସ୍ତୁପ୍ୟତାମ୍। ଏତାଞ୍ଜଳାଞ୍ଜଳି। ଓମ୍ ନାରଦ।